ହଁ ବେ। ତୁଇ ରାଜନିବାସ ଛାଡ଼ିକି ତିରଙ୍ଗା ଖାଇ ଦଉଛେ? ଆବେ, ତିରଙ୍ଗାଟା ପୁରା ଏବେ 5 ଟଙ୍କାର ଆସୁଛି, ଆଉ ରାଜନିବାସଟା ତିନିଟାକେ 20 ଟଙ୍କାର ଆସୁଛି। ତିରଙ୍ଗାଟା ଭଲ ଲାଗୁଛି। ଭଲ ଲାଗୁଛି? ଆଉ ଖାଇ ଦେଖିବେ? ଯେ, ମୁଇଁ ସେଇ ବଡ଼ୁଟା ପାଣି ଦେଇଥିଲି ଯେ। ସିଏ? କି କରବା? ତାକେ ଚାଲ୍ ଯିବା, ଚାଲ୍। ହଁ, କହ। ଏଇ ପୋଖରୀ ଆସିଛେ। ଗାଧେଇ ଦେବି, 15 ଦିନ ହେଲା ଗାଧେଇ ନାଇଁ ଆଉ ଦେହଟା ବଡ଼ ଜୋର କେଣ୍ଡୁଛି। ଆଉ 15 ଦିନ ତ ମୁଇଁ ବେଡ଼ରେ ପଡ଼ିକି ରହିଲି, ମକେ ପାଣି ଦେଇଥିନି ଯେ ସେ ଶଳା ଚୁତିଆ ମାନେ ସେନକେ ବାଘ ନେଲେ ନାଇଁ ଯେ ମକେ ପାଣି ଦେଲେ। 15 ଦିନ ମୁଇଁ ଘରେ ରହିଛି, ଜାଣିଛୁ ନା? 15 ଦିନରୁ ମୁଇଁ ବେଡ଼ରୁ ମାନେ ଜମା ଉଠିନି। 15 ଦିନ ସାରା ସେଇ ବେଡ଼ରେ ନି, ହଗା ମୁତା ସବୁ ସେଇ ବେଡ଼ରେ ନି। ଉଡ଼ଚୁଡ଼ ହେଇପାରିଲେ ସିନା, ପେଟ ବଥା ତ ଯୋଉ କର, ଭୟଙ୍କର ପେଟ ବଥା। ସେନକେ ମୁଇଁ ଖାଲି ପାଣିର ଖାଲି ମୁହଁକେ ପକେଇ ଦେଇଥାଏ ଟିକେ। ତ ଠିକ୍ ଅଛି ରହ, ମୁଇଁ ଗାଧେଇ ସାରିକି ତୋକେ ଫୋନ୍ କରୁଛେଁ, ହେଲା? ହଉ। ଏ ପୁତୁରା, ଏଇଟା ଆସୁଛି ବେ। ଚାଲ ପାଣି ଦେ, ମୁଇଁ ଆଉଥରେ ପାଣି ଦେବି, ହେଲା, ରହ, ହେଲା। ଏଇଟା ଆସୁଛି। ପାଙ୍ଗୁଛ କି ବେ ଆଉଥରେ ତୁମେ? ଡାହାଣୀ ପାଲଟି ଗଲା ନାକି?